الرحمن الرحيم. إن الحمد لله نحمده ونستعينه ونستغفره ونستهديه ونتوب إليه، ونصلي ونسلم على نبينا محمد وعلى آله وصحبه وسلم أجمعين. ومع الحديث الخامس፣ ዮም ለሐዲስ ለሓምሳይ እግሉ ባጽሐና ከህሌና፣ ማሻአላህ፣ ሐምስ ምዕል ስምና፣ ያ ረቢ ተቀበሎ ምንኢና ለረመዳን። አጊድ ልስዐ በስ ለረመዳን ሐቆ ትበገሰ፣ ክምሰለ ውልዋል አጊድ ለሐልፍ ወልእንሳን እግል ለሓልፎ ለቡ ለሸህር ረመዳን ኩሉ ደቂቀት ወሳንየት ልእንሳን እግል ለእጅተሂድ ቢሃ ዲበ ቡ፣ ለእኑ ሸህር ዐዚም ቱ ወአውቃቱ ጋልየት ተ። ፈረቢ ልዋፍቀና እንሻአላህ እግል ኒሲም ዲቡ፣ እግል ነጅተሂድ ዲቡ እሊ ሸህር ረመዳን። ረሱል ዐለይሂ ሰላቱ ወሰላም ለእጅተሂድ ዲቡ ዐለ፣ አድሐ ሰዩም ወላሊ ቅያም ቀንጽ እቱ ዐለ ሰለላሁ ዐለይሂ ወሰለም። ወሕናመ ህይ ረቢ ልዋፍቀና ዲቡ እንሻአላህ። ለሐዲስ ዮም ለእግል ንትሃገ ዲቡ ቱ፣ ሰሓባ ንዕማን እብን በሺር ረዲየላሁ ዐንሁ ወአርዳሁ ለረወዩ ግናቱ ምን ረሱል ዐለይሂ ሰላቱ ወሰላም። ቤለ ንዕማን እብን በሺር፣ ሰሚዕቱ ረሱለላሂ ሰለላሁ ዐለይሂ ወሰለም የቁል፣ إن الحلال بين። ጋል ለመሳኢል ለሐላል ተ ዲበ እስላም እምርተ። እምርተ ለሓጃት ለሐላል ተ ረቢ ለሐለላያ ዋድሐት እተ ቁርአን ወዲበ አሓዲስ እለ ሐላል ተ ወእለ ሐራም ተ እንዴ ቤለ ረብ ልዓለሚን ወደሐያ ግነ። የቁል ነቢ ቤለ፣ إن الحلال بين وإن الحرام بين። ለሐላል እሙር ቱ ወለሐራም እሙር ቱ። እንሳን እሊ ክም ሐላል ቱ፣ እሊ ክም ሐራም ቱ፣ ያኒ ለትትቃወት ቱ አለቡነ አዳም። ምን ንእሹ ለጀኒተ ነአሽ ዲብ እንቱ፣ እሊ ሐላል ተ፣ እሊ ሐራም ተ፣ አዳም ለአምራ ያኒ። ወለአምርመ ህይ ልእንሳን ልትዐለም ወለስኡሎ ተ። وقد فصل لكم ما حرم عليكم إلا ما اضطررتم إليه። فالأمور واضحة جدا، الحمد لله رب العالمين. ما في حتى طائر يطير في السماء إلا الرسول وضح لنا فيه زي ما قالوا። قالوا له لسلمان ቤለው፣ ረሱል ሐተ ኮ ሸይኖ ኮ ዐለመውኩም ቤለዮም ለይሁዲ። ቤለዮም፣ አይወ፣ ዐለሜነ ሐተ ኮ እንገይስ ወኮ እንሸይን ወኮ ንትነደፍ ሐተ ዐለሜነ ረሱልና ሰለላሁ ዐለይሂ ወሰለም ቤለዩ ሰይድና ሰልማን ግለ ይሁዲ። ፈልሐላል ወልሐራም ያ እኽዋነ እሙር ቱ። ላኪን ለምሽክለት ለህሌት፣ አነቢ ዐለይሂ ሰላቱ ወሰላም ቤለ፣ ወበይነሁማ እሙር ሙሽተቢሃት። ፍንጌለ ወፍንጌለ ሐላል ወለ ሐራም አሽያእ ህሌት ለእንሳን ትትሓበር ዲቡ፣ ግል አምራ ይቀድርኒ፣ ያ ረቢ እለ ሐላል ተ ወለ እለ ሐራም ተ፣ ለእንሳን ሸክ ዲቡ ለእቴ። የው እለ ሓጀት ሐላል ተ ኢዳያ ገብእ ወለ ሐራም ተ ኢሪም ምነ። ጠይብ ለእንሳን ሚ ሊደ ለእሙር ሐቆ አሽተበሀት ዲቡ። ቤለ ረሱል ሰለላሁ ዐለይሂ ወሰለም፣ لا يعلمهن كثير من الناس። አክተር ለአዳም እለ አሽያእ ለሙተሻብሀት ኢለአሙራነ ቤለ። ለሐላል ወለ ሐራም አክተር ለአዳም ለአሙራ። ላኪን ለሓጃት ለሙሽተቢሀት አክተር ናስ ኢለአሙራኒ። ለሐላል ወለ ሐራም አክተር ለአዳም ለአምሮ። ቀሊል ቱ፣ ያኒ አዳም እንደ ጀሀል ዲቡ እንደ አተ ለሓጀት እለ፣ ያ እኽዋና፣ አነ እምራ ይዐልኮ ክምሰል ሐራም ተ እንደ ቤለ ወድየ። አዜ አዳም ሀለ፣ ያኒ ለእምር መሰለን ዝና ሐራም ቱ። ሀለ ለእምር እስክ እለ ዮም፣ ያኒ መሰለን ሽርቡል ኸምር ወለ ስሕር ወለ እሊታት፣ ያኒ ሐራም ቱ። ነአምር ኩሉ ክምሰል ሐራም ቱ። ያኒ ሐሊብ ክምሰል ሐላል ቱ ወኸምረት ክምሰል ሐራም ተ ኢነአምረ ለሕነ ዮም። ነአምሮ ኩሉ ነአምሮ። ሰረቅከ ምን ገብእ ክምሰል ሐራም ቱ ወማልከ ሸቄከ ምን ገብእ ክም ሐላል ቱ፣ ኩልነ ነአምሮ። ለሐላል ወለ ሐራም በስ ዋድሕ ቱ። ከአክተረ ናስ ለሐላል ወለ ሐራም ለእሙሮ። ላኪን እለ እሙር ለዲብ አድሕድ፣ ያኒ ትትሓበር ኢትትአመር፣ ያ ረቢ እለ ሐላል ተ ወእለ ሐራም ተ፣ لا يعلمهن كثير من الناس ቤለ ረሱል። አክተረ ናስ ኢለአሙራኒ። ከሚ ሊደ ለእንሳን ለሓጀት ግል ለአምረ ይትበየነት እግሉ ምን ገብእ፣ ያ ረቢ እለ ሐላል ተ፣ ጠብዓን ጊስ ሰአል። እለ ሐላል ተ ወለ ሐራም? እግልሚ፣ ለእኑ لا يعلمهن كثير من الناس፣ ያኒ ሀለው ለለአሙራ፣ እንተ እለ አዳም ለሙተሻቢሃት ለለአምር እግሎም እንደ ሐዜከ እግል ትሰአሎም ብከ። ወእለ ሙተሻቢሃት ዲበ ዲን ለለአሙሮ፣ እሎም፣ ያኒ ሰብለ ዑለማእ ለዲን ቶም፣ ለዲን ለለአምሮ ለዳርሳም ለሙተዐልማም ለረቢ ለፈርሁ እግል ወጅህላ ለሸቁ፣ እንደ ጊስከ እግሎም እግል ትሰአሎም ብከ። الراسخون في العلم። ናስ ዑለማእ እንደ ጊስከ እንደ ሰአልካሆም፣ ለእኑ አልሐላል ወልሐራም ኩሉ ዋሕድ ለአምሮ። ላኪን እሊ ልሙተሻቢሃት ማ ኩሉ አዳም ኢለአምሮን፣ በስ እሎም ለዑለማእ አስቃት እሊ ዕንዶም ለዕልም ህቶም ቶም ለለአሙሮ። ጠይብ፣ እንተ ይትበየነት ግልከ ምን ገብእ ለሓጀት ወዓልም ራክብ ይህሌከ እግል ትሰአሎ፣ ሚ ቲዴ? ረሱል ዐለሜና። ቤሌከ ሪም ምነ፣ እዘም ምነ እለ ሓጀት። اتقها ያኒ በዐድ ምነ፣ ሪም ምነ። فمن اتقى الشبهات فقد استبرأ لدينه وعرضه። ወእሊ ህግየ ያ እኽዋነ ሸርሕ ብዙሕ ለአትሐዜ። ለሓጀት የምክን፣ ያኒ፣ እንተ ለሓጀት ሐላል ተ ወለ ሐራም ትብል ዲበ ከሸክ ወዴ ዲበ። አው ህዬነ አነ እለ አካን እለ አቴክዋ ምን ገብእ፣ አው እለ አካን እለ በጣርኮ እተ ምን ገብእ ለአዳም፣ ያኒ፣ ሰኒ እግል ልፍሀመኒ ኢኮን። መሰለን፣ እንሳን አካን ኸማረት ሐሊብ ለአዘቡ ዲበ ወኸምረት ለአዘቡ ዲበ። እንተ እዘ ኬን አቴከ ምን ገብእ ለአዳም እግል ሊበልቱ፣ ኸምረት እግል ልስተ አተ ዲበ አካን እግል ሊበሎቱ። ጠይብ፣ እንተ አልአን እለ አካን በስ እግል ቲሪም ምነ ብከ። ግልሚ ለእኑ ለአካን ሹብሀት ህሌት ዲበ። ሰሒሕ ሐሊብ ሀለ ዲበ፣ እንተ ሐሊብ እግል ትዛበ አቴከ፣ ዘንብ ይሀለ ዲብካኒ፣ ላኪን ሹብሀት ህሌት ዲበ ለአካን። ለአዳም ሐቆ ረኤከ እሊ ፍላን፣ አዑዝ ቢላህ ያ እኽዋነ፣ ኸምረት ሰተ እግል ሊበልቱ። ዐሻን ከደ እንቱም ትዘከሮ፣ ረሱል ዐለይሂ ሰላቱ ወሰላም ሙዕተክፍ ዲብ እንተ መስጅድ ሰፍየ እሲቱ መጽአቶ። ፈረሱል ዐለይሂ ሰላቱ ወሰላም ጸልመት ዐላ ከቀደመያ እስክ ለቤተ እንደ ገይስ እበ ክልኦት ምነ ሰሓበት ረአወ እግል አነቢ ዐለይሂ ሰላቱ ወሰላም። ሐቆ አነቢ ረአው ምስል እሲት ሐቆ ረአወ ሸፍገው ከአጊድ ዲብ እንቱ እግል ሊሪሞ ምነ ሐዘው። አነቢ ህዬ ላከዮም ከንዕኖ ቤለዮም። እላ እላ ትርአ ህሌኩም እሲቼ ተ፣ ሰፍያ ተ እላ ለትርአ ህሌኩም ቤለዮም። ያ ረሱልላህ፣ ከእሲትከ ሕነ ያ ረሱልላህ ዲብከ ሸክ ኒደ ሚ ቱ? አኪድ እሲትካ ተ ያ ረሱልላህ ዲብከ ሸክ ምን ወደ ቤለዮም። ረሱል ዐለይሂ ሰላቱ ወሰላም ቤለዮም፣ እሊ ሸይጣን እተ አዳም ክምሰለ ለደም እተ ገሮቡ ለልስዔ፣ ለሸይጣን እተ ደምለ አዳም እተ አዳም ክምሰል እሊ ሸይጣን ዲቡ ልስዔ፣ ከይምክን ሸክ ወዴኩም ምን ገብእ፣ ዲብዬ ሸክ ወዴኩም ምን ገብእ፣ ግት አክፍሮቱ ወከፈርኩም ምን ገብእ፣ ዲብ እሳት ግት እተውቱ። ዐሻን ከደ ረሱል ሹብሀት ግል ሊደው ሚ ቤለዮም? እለ እሲቼ ተ ቤለዮም። ዐሻን ከደ ለእንሳን አማክን ሹብሀት ለህሌት ዲበ ግል ልብጠር አለቡ። አካን ሹብሀት ኢትብጠር እተ። ምስል አዳም እኩይ ሐቆ ጌስከ እኩይ እንተ ግል ሊበሉካቱ። ወእሊ መውዱዕ የም አለቡ ሀለ ዲበ። አልሙሂም ለሓጀት እንተ ሹብሀት ገብአት ዲብከ ዲበ ምን ገብእ ሪም ምነ። ሚ ቤለ ረሱል? ሚሳል ሀቤና ተ። ቤለ መን ወቅዐ ፊ ሹብሃት። ለእንሳን ለአሽያእ ወለ አማክን ወለ እሙር ለሹብሃት ሀለ ዲበ ገሰ ወእላ ዋዳ ምን ገብእ ለእንሳን ቤላ ረሱል እንደ ልብል ዐለ ለእንሳን ዲበ ሐራም ዲብ ግል እቴቱ ቤለ። ግልሚ ለመውዱዕ ለሹብሀት ለህሌት እንተ ሐቆ ይትወረዐከ ምኑ፣ ሐቆ ይሪምከ ምኑ፣ ምግል ሊዴቱ እንደ ገይስ ዐልከ ለሐራም ዲብ ግል እቴቱ። ምሳሉ ሚ ቱ ቤለ ረሱል? ክምሰለ ለእንሳን ቤለ መሰለን ለተላይ መሰለን ለአሐ ለአውዕል ወሐረ ቤለው ያኺ እለ ገርሀት ፍላን ተ፣ ያኒ ኢትእተ ዲባኒ። ክእቱ ቤለ ወላሂ ያኺ ከደ አነ እሊ ሰዓር እተ ስምጥላ ሻሬዕ ለሀላ ውሊታ ስምጥላ ሐጸውር ለሀላ ከዲ ዲቡ አነ እንደ ዜድ ገሌታይ አብልዓ ቤላ ውበ ጠረፍለ ጃርዲን እቡ ወለ ጠረፍለ ገርሀት እበ ሐቆ ጣላቃያ። በዐድ ሽውየ ለሐተ ጃርዲን አው ዲበ ገርሀት እንደ እቴት ማል አዳም እግሉ ግድ ትብላዕቱ። ከራዒ የርዓ ሐውለ ልሕመ ዩሽክ ቀሩብ ሀለ ግላ ማለ አዳም ምኑ ግድ ትብላዕ ምኑ ለሓይ ለአሐ። ክእንታመ ለሐራም ክእነ ሐቆ ቅሩብ ሐቆ ረኤከ ሪም ምነ ክምሰለ በዐላ ለተላይ ለሓሁ እንደ ነስአያ አው ለራዒ እንደ ነስአያ ግለ ለሓሁ ግለ ለአውዕል ለዐላ ግለ ሪምመ ቡ። ሚ ቤላ ረሱል ዐለይሂ ሰላቱ ወሰላም፣ እሊ እንሳን ለራዒ ክእኒ ለረኤኩመ ለቅሩብ ምነ ሐራም ለገብእ ለዐላ፣ እተ ክምሰሌሁ ለሐራም ሐቆ ትርዎ ለሓጀት አነ ሐራም ተ ሐቆ እብል እግል ቲሪሞ ምነ ብኩም ቤላ። ዐሻን ክደ ለእስላም ያ እኽዋነ ሞደው ሓጃት ሀላ እሕትያጥ ልቡሎ ወደግነ ለእስላም። አዘ መሰለን ለሐራም ሚ ቱ? ለዝና። እንተ ለዝና እግል ኢትብጸሕ ሚ ቤሌከ ለእስላም? ይትግናሕ። እሲት ኢትጽበጥ። ያኒ እስክ ሐቆ እሲት ከይገብአት ዲብ ቤት ኢትትገሰ ምስላ እንተ ወህተ በይንኩም። እሊ ኩሉ ለእስላም ግልማ አምጽአዩ ለሐራም እግል ኢትብጸሕ። እሊ ሹብሃት ሪም ምኑ ለሐራም እግል ኢለአብጽሐከ። አላ ወኢነ ሊኩሉ መሊኪን ሒማ። ቤለ ኩሉ መሊክ፣ ኩሉ ርኢስ አካን ቡ። መሰለን፣ ያኒ እለ አካን እለ ኢትቅሮበ ልብል፣ እለ ቀዋኒን ኢቲደው፣ እለ እሻረት ምሩር ተ፣ እለ ክእን ተ፣ እለ ጠሪቅ እሊ ኢቲጊሶ እቡ፣ እለ ቀዋኒን ሀለ እተ እርድ። ፈላ እሕነ ነአልተዝም እበ ለቀዋኒን። እዘ ወርሐቅ ዐረብየቱ ሰውግ ሀላ ወገይስ ሀላ፣ እለ አካን ልብሉከ ቀይሕ ሀላ ዲባ እሻረት መምኑዕ ኢትእተተ፣ ኢትአተታኒ እንተ። አቴከ እተ ምን ገብእ ትትዓቀብ ቱ። ረቢመ እለ ሐራም ተ ቤላ ኢትቅረበ፣ እለ ሐላል ተ ቤላ ደየ። አላ ወኢነ ሊኩሉ መሊኪን ሒማ፣ አላ ወኢነ ሒማ ላሂ መሓሪሙ። ወሐቆሃ ፋኢደት ዐዚመት ሀቤነ ረሱል ቤላ፣ አላ ወኢነ ፊል ጀሰድ ሙድገ። እሊ ቅጥዐት ለሐም ህሌት ዲብ እሊ ጅስምኩም ቤላ፣ ህተ ሰኔት ምን ገብእ ኩሉ ጅስምኩም እግል ልስኔ ቱ ቤለ ረቢ። ወህተ ፈስደት ምን ገብእ ኩሉ ለገሮብኩም እግል ልፍሰድ ቱ ቤለ ረቢ። ወልግጥዐ ዲ ህየ ለልብ ለናይኩም ተ፣ ለአኑ ለዐመል ለሹብሃት አወል ሐቆ ለእተ ታለ እተ ያ እኽዋና እተ ልብ ለእተ። ለእንሳን ለልብ ምን አማጽእ ለሹብሀት ምነ እተ ልብ ከዲበ ትወድቅ። እሊ ልብከ በስ ሽብሃት አትአቱ ምን ገብእ፣ ዲብ ክፍር ወዲብ ሐራም ዲብ እግል ልንደአካቱ። ወእሊ ቀልብ ምን እሊ ሽብሃት ናድፋ ምን ገብእ፣ ዳኢመን ለሐላል ወለኼር እግሉ እግል ልፍዴቱ። ኢዘን ንሕነ አወል ሓጀት ምን እንወዴ፣ ለልብነ እግል ንንድፎ ብነ ወእግል ንሪም ብነ ምነ ሽብሃት። ሓጀት ህሌት አነ ለወክድ ከፌኒ ምን ገብእ ሽውየ ትብል መውዱዕለ ሽብሃት ዲቡ ፋኢደት ምን እለ ሐዲስ እንደ አፍገርናሃ እግል ንትሃገ ተሐዘ ህሌነ። ጠይብ፣ ንሕነ መሰለን እዘ ንትዓመል ምን አክተር ለአሽያእ ለሽብሃት ተአትዕባነ ዲቡ መሰለን ለአምዋል። ዎሮ፣ ያኒ መሰለን መልሀይከ ቤሌከ፣ ያኺ ነዐ ክደ ዮም ጸባሕ ምስልዬ ቤሌከ። ወእሊ መልሀይከ ታጅር ቱ፣ ትጃረት ቡ፣ ከማረት ፋትሕ ቱ ወዱካን ቡ። ማል ያኒ ምን ሐራም ከስቡ ወማል ምን ሐላል ከስቡ። ሚ ኢዳዝ አነ እሊ እናስ መልሀዬ ቱ፣ ሀል አነ እሊ እናስ ኢጊስ እጸባሕ ምስሉ፣ እብላዕ ምስሉ፣ ወለ አዕተዝር እግሉ አነ ያኺ ለእኑ እናስ ማሉ ሐላል ወሐራም ሀለ ዲቡ። እዘ እሊ መውዱዕ ሽብሀት ቱ ወለ መውዱዕ ዋድሕ ቱ? መውዱዕ ሽብሀት ቱ። ግልሚ፣ ለእኑ ህቱ ለእንሳን ለትጃረቱ በስ ምነ ከማረት ጋብአት ምን ገብእ፣ ከማል ሐራም ምን ገብእ፣ ጠብዓን እሊ ሐራም ዋድሕ ቱ፣ ከላስ ሱኣል ኢለአትሐዜኒ። ዎሮ በስ ከማረት ቡ፣ አዑዙ ቢላህ፣ ወእሊ ከምረት ለአዘቤ። ዐዝሜከ ኢትብላዕ ምስሉ። ዎሮ ብዕድ ዱካን ቡ፣ በስ ዱካን እሊ ሽከሩ፣ መሪሩ፣ መላብሱ እሊታት ለአዘቤ ዲቡ። ሐላል ቱ፣ ዋድሕ። ጠይብ፣ እሊ እንሳን ለማሉ ለሕቡር ሀለ ዲብ አድሕድ። ምን ኢደ ምስሉ ለእንሳን? አመርነ ምን ገብእ፣ ለማል ለምኑ ለአበልዐነ ሀለ፣ ዲብ በንኪ ካስ ናይለ ዱካን ካሪሁ ቱ፣ ከላስ ሙሽክለት አለቡ። አመርኮ ምን ገብእ፣ እሊ ማል ለምኑ ለአበልዐነ ሀለ፣ ናይለ ከማረት ዲቡ ካሪሁ ሀለ ምን ገብእ፣ ዲብ በንኪ ካስ በርዱ ኢጀይዝ። ለማሉ ኩሉ ዲብ አድሕድ ለሓብሮ ከዎሮ በንኪ ዲቡ፣ አው ሐቴ ሰንዱቅ ዎሮ ዲቡ እንደ ከረዩ፣ ያኒ ምኑ ለገብእ እንደ ሓበረዩ ወደጋም ገብእ፣ እሊ መውዱዕ ናይ ሽቡሃት ቱ። ለዕለማ ቤለው፣ ጀነቦ ቤሌከ፣ ከላስ፣ እንተ ለእኑ ሽብሀት ህሌት ዲቡ። ጠይብ፣ በልዐኮ ምስሉ ምን ገብእ፣ ምሽክለት ኢኮን፣ እሊ መካን መጃል እጅትሃድ ቱ እሊ። አክተር ለማሉ ሐራም ጋር ምን ገብእ ኢትብላዕ ምስሉ። አክተር ለማሉ ሐላል ጋር ምን ገብእ ብላዕ ምስሉ። ሳዋ ምን ገብእ አክል አድሕድ ለሐላል ወለሐራም፣ እሊ መውዱዕ እጅትሃድ ቱ። ፈእንተ ላኪን አልአፍደል ለክ ሚ ቱ? ትጀነብ አሽቡሃት። ትጀነብ አሽቡሃት። እላ ተ ለፋኢደት ሙምክን ወእለ ቃዕደት ተድኹል ፊ ከቲር ምን አልእሙር። አሽያእ የም አለቡ ዲቡ ተአተ እለ ቃዕደት እላ። ያኒ አዜ ሕነ መራት ኢዳፋት ሀለ መሰለን ልብሉከ መሰለን እሊ ደዋ ሽውየ ለሐም ናይ ከንዚር ኡቱያም፣ ሽሐም ናይ ከንዚር ኡቱያም እቱ ሀለው፣ እሊ ሽውየ ናይ ከምረት ኡቱያም ዲቡ ሀለው፣ እሊ ዲብ ነብራ፣ ዲብ ደዋ፣ ዲብ እሊታት ኩሉ ኢዳፋት ሀለ። ጠይብ፣ አነ እዘ ሚ ኢደዮ ልብሉከ ለሽብሃት ሪም ምና ወደዋ እሊ ሓጃት ሊሀለ ዲቡ እግሉ ንሰእ። አሽያእ ልባልዖ ህሌከ እሊ ሊሀለ ዲቡ ንሰእ። ጠይብ፣ ኢረከብክዎ ምን ገብእ፣ ኢረከብካሁ ምን ገብእ፣ እክለ አያተ ለንስበት ለእግላ አዴፈው ዲቡ ከለው ምነ ሐራም እግላ ርኤ። አክተሩ ሐራም ገአ ምን ገብእ፣ ከላስ ኢትቅረቦ። ለሐራም ሽውየ ሑድ ገብአ ምን ገብእ ወአክተሩ ለሐላል ቱ፣ እሊ ያኒ ከላስ የጁዝ። ሳዋ ምን ገብእ፣ እሊ መዋድዕ እጅትሃድ ቱ። ፍእለ ሓጃት እሊ ዲብ አሽያእ ብዝሕት ለእተ እለ ሐዲስ ወለዑለማ ጀዛሁም ላሁ ኸይር ፈዋኢድ ዐዚመት ሀበውና ምን እለ ሐዲስ። ወሕና እንሻለ ለሐዲስ እግል ንዳረሶ ብና ወእግል ንስአል ምኑ ብና ወእግል ንትዓለሞ ብና። አልምህም ያ እኽዋና፣ ሐላል ለገብአት ሐላል ተ ደዋ፣ ሐራም ለገብአት ሬሞ ምና። እሙር ሙሽተበሃት ምን ገብእ፣ ገብአት ምን ገብእ፣ ወረዕ እንደ ወደይኩመ ሄ ረሱል ሪሞ ምና ቤላ። ወላኪን ኢንሳን፣ ያኒ፣ ተሐገዘ ዲበ ምን ገብእ፣ አነ ለዘከርክዎ እግልኩም ለሓጃት ከወደ ልኢንሳን። ወአሀም ሓጀት ያ እኽዋና ምን እለ ሓጃት ግኒሪም ሚቱ፣ ለኢማንና እንደ እስኔና ወለልብና እንደ አንደፍና ወፈርሀት ረቢ ግንምልኦ ብና ልብና። ወኢንሻአላህ ተዓላ ልኢንሳን ለፈርሀት ረቢ ህሌት ዲቡ ምን ገብእ አክረቱ ይትአከ ኢንሻአላህ። ያ ረቢ ሕስነ ልክታም ሀበና ወሐላል አብለዐና ወሐራም አርኤና ወሐላል አርኤና ወያ ረቢ ወፍቀና ሐላል ግኒደ ወሐራም ምነ ግኒሪም። وصل اللهم وسلم وبارك على نبينا محمد وعلى آله وصحبه وسلم أجمعين. جزاكم الله خيرا. ወሰለም።